सियाड़ को नो जाने क्यों नो ने ने আমি খাই তো বড় কোন সেটা কম বুঝি না আমি খাউತೀನಿ খাই না এই হাত পাখা হ্যাঁ তো আইলে চকলেট যাই পাইলেন গীতা বল আই দিউ জানি মোরে কাঁডিতে একটা কইতুন নে ଟିକେ ଶାନ୍ତ ହେଇଗଲା ଟିକେ ମାନେ କେମିତି କଣ ଧଇଲେ ଭିତର ପଟରେ ଶାନ୍ତ ହାତୀ ଗାଈ ଏଠି ଛାମ ସେପଟୁ ଯାଇ ଯାଉ ତାଙ୍କର ଅଛି ବିଷ ରାଗି ବହୁତ ଛିଟୁକୁଛି ସବୁଟା ରାଗି ଗଲାଣି ସେଇଠି ପୁରେଇ ରଖି ନା ତା ଫୁଟା ଆଗେ କରିଦେଲେନି ସେ ଫୁଟ ପଛରେ ଆଗେ ପୁରେଇ ଦେଲେ ଅଛି ଅଛି ସାଙ୍ଗେ ସାଙ୍ଗେ ନେଇକି ଛଡା ହବ ଖାଲି 5 ମିନିଟ ଭିତରେ ये धरियो नहीं डबार की ना डबार भी धरियो नहीं बड़ चॉकलेट आउट जो मुनी नबो फोटो टिए कर दिया रे फिरो को अछि तांकर आओ संगे संगे कम निश्वास में ये सापर फुटे एक लगन हो ना ठीक है तू धरनु अनुजा को देबो